ܩܕܡܬܟܘ ܒܪܝܟܬܐ. ܐܝܟ ܕܒܚܙܝܐ ܝܘܚ ܐܚܘܠܬܐ ܕܐܬܪܢ ܕܝܠܗ ܥܝܪܩ ܐܢܐ ܥܕܢܬܐ ܠܐ ܝܠܗ ܨܦܝܝ، ܘܠܐ ܝܘܚ ܒܝܕܥܝܐ ܡܢܝ ܡܒܩܪܚ ܩܕ ܚܙܚ ܐܚܘܠܬܐ ܕܐܬܪܐ ܕܐܟܝ ܝܠܗ. ܫܐܠܝ ܟܣ ܕܐܘܐ ܟܢܘܫܝܐ ܚܐܪܐ ܩܕ ܡܒܩܪܢܗ. ܫܠܡܐ ܠܘܟܘܢ. ܡܨܝܬܘܢ ܕܐܡܪܝܬܘܢ ܠܝ ܐܚܘܠܬܐ ܕܥܝܪܩ ܕܐܟܝ ܝܠܗ ܐܕܝܘܡ ܝܘܡܐ؟ ܕܡܘܝܦܚ ܠܐ ܝܠܗ ܒܝܕܥܝܐ ܝܢ ܠܐ ܝܠܗ ܣܒܪܐ ܡܬܢܐ. ܕܐܟܝ ܝܬܘܢ ܐܚܬܘܢ ܣܘܪ̈ܐ ܣܘܪ̈ܐ ܥܠܝܡ̈ܐ؟ ܐܝܬ ܚܕ ܡܬܢܐ ܠܢ ܒܘܬ ܐܬܪܐ؟ ܐܘ ܠܐ، ܫܐܠܐ ܕܐ ܡܬܢܝܐ. ܫܐܠܐ ܕܐܟܐ. ܐܝ ܒܐ ܡܬܢܝܐ. ܡܘܕܝ ܐܝܬܠܟ ܕܐܡܪܬ ܠܢ ܒܘܬ ܐܬܪܐ؟ ܡܟܦܬܐ ܕܪܫܐ ܝܠܗ ܘܡܚܫܐ ܠܐܩܠܐ ܠܐܪܥܐ ܝܠܗ. ܐܬܪܐ؟ ܐܝܬ ܚܕ ܡܬܢܐ ܒܣ ܐܬܪܐ؟ ܬܢܝܬ ܠܢ ܒܣ ܐܬܪܐ؟ ܗܢܐ ܐܚܪܢܐ ܚܙܝܐ ܒܠܝܓܐ ܒܫܘܠܐ ܝܠܗ. ܡܪܚ ܡܢܝ ܡܬܢܐ ܒܣ ܐܬܪܐ؟ ܐܢܐ ܒܠܝܓܐ ܒܫܘܠܐ ܝܠܗ. ܨܠܚ ܚܕܟܡܐ ܟܘܦܐ ܒܠܟܐ. ܐܘܐ ܐܬܪܐ ܒܪܝܟܐ ܝܠܗ، ܥܝܪܩ ܝܠܗ، ܠܐܪܥܐ ܕܐܫܘܪ ܝܠܗ، ܡܘܕܝ ܐܝܬܠܘܟܘܢ ܕܐܡܪܝܬܘܢ ܠܢ؟ ܙܕܥܐ ܝܠܗ ܕܚܪܝ ܫܡܐ ܕܐܫܘܪ ܙܕܥܐ ܝܠܗ. ܡܘܕܝ ܐܝܬܠܟ ܕܐܡܪܬ ܠܢ ܒܘܬ ܐܬܪܐ؟ ܐܦܢ ܗܘ ܠܐ ܦܝܫܐ ܕܐܟܝ ܐܢܫ̈ܐ، ܠܐ ܝܠܗ ܣܒܪܐ ܡܨܘܬܝ ܘܢܚܦܐ. ܐܝܬ ܚܕ ܡܬܢܐ ܠܢ ܒܘܬ ܐܬܪܐ؟ ܠܐ، ܡܬܢܝܬ ܠܢ ܒܘܬ ܐܬܪܐ؟ ܚܡܪܐ ܡܙܘܢܙܪܐ. ܡܬܢܝܬ ܠܢ ܒܘܬ ܐܬܪܐ، ܚܡܪܐ ܡܙܘܢܙܪܐ. ܬܐ ܦܘܫܘ ܒܫܠܡܐ. ܡܬܢܝܬܘܢ ܠܢ ܒܘܬ ܐܬܪܐ؟ ܡܬܢܝܬܘܢ ܠܢ ܒܘܬ ܐܬܪܐ؟ ܠܐ ܦܝ ܡܬܢܝ. ܡܬܢܝܬܘܢ ܠܢ ܒܘܬ ܐܬܪܐ؟ ܐܝܐ ܗܪܩ ܠܗ. ܡܬܢܝܬܘܢ ܠܢ ܒܘܬ ܐܬܪܐ؟ ܐܝܬ ܚܕ ܡܬܢܐ ܠܢ ܒܘܬ ܐܬܪܐ؟ ܐܢܐ ܒܠܟܐ ܚܫܝܒ ܠܗ ܡܪܢ ܣܦܪܐ. ܠܐ، ܐܬܪܐ، ܐܝܐ ܐܪܥܐ ܕܝܘܚ ܪܫܐ. ܐܦ ܚܕ ܠܝܬ ܠܗ ܠܒܐ ܡܨܘܬ ܒܣ ܐܬܪܐ ܘܡܘܕܝ ܝܠܗ ܒܪܝܐ ܓܘܗ. ܡܚܝܠܐ ܒܛܘܪܐ. ܐܝ ܓܦܢܐ ܐܬܪܐ ܠܬ.